ພີ່ນ້ອງມີຜູ້ໃດມັກກິນກາແຟເຫັດ Mushroom Coffee ແບບຂ້ອຍບໍ່? ຂ້ອຍເພິ່ງລອງກິນໄດ້ປະມານ 2 ອາທິດ ແລ້ວຮູ້ສຶກວ່າມັນດີສຳລັບຄວາມຈຳ, ລະບົບຂັບຖ່າຍ ແລ້ວກໍມັນບໍ່ມີລົດຊາດຂົມໆ ແບບກາແຟທົ່ວໄປ. ຂ້ອຍກໍເລີຍສັ່ງເດີ, ສັ່ງມາຈາກ Amazon ເມື່ອຄືນນີ້. ຍີ່ຫໍ້ເກົ່າ ຍີ່ຫໍ້ທີ່ເບິ່ງນີ້ລະ ສີເປັນສາຍລຸງ. ຂ້ອຍໄປເບິ່ງລາຄາໃໝ່ ເອົ້າ ລາຄາເຂົາເຈົ້າຄືປັບຂຶ້ນ ມັນແພງຂຶ້ນ ມັນຖົງລະເກືອບ 50 ດອນ. ຂ້ອຍກໍເລີຍບໍ່ຊື້ ເພາະວ່າມັນແພງໂພດ ກໍເລີຍປ່ຽນໄປເປັນຍີ່ຫໍ້ອື່ນ. ກໍເບິ່ງຣີວິວຈາກ Amazon ເອົາ ໄດ້ມາສອງຍີ່ຫໍ້. ຂ້ອຍກໍຈະເອົາມາກິນ ເພາະວ່າຂ້ອຍມັກ ແລ້ວມັນດີກັບລະບົບຂອງຜູ້ຍິງເຮົາເດີ. ແຕ່ວ່າຜູ້ໃດບໍ່ເຄີຍລອງກໍລອງເບິ່ງ ອາດຈະມັກກໍໄດ້ ເພາະວ່າມັນກໍເປັນອີກທາງເລືອກໜຶ່ງສຳລັບຄົນກິນກາແຟເນາະ. ຄັນຜູ້ໃດຢາກຈະເປັນພວກສາຍສຸຂະພາບຄືຂ້ອຍກໍລອງເບິ່ງເອົາ ຫາເບິ່ງຊື້ເອົາ. ຂ້ອຍຊື້ມາສອງຍີ່ຫໍ້ຈາກ Amazon ມັນໄດ້ອັນລະປະມານບໍ່ເຖິງ 20 ຫຼຽນ 20 ດອນແຕ່ລະອັນ ສອງອັນກໍລວມກັນປະມານເກືອບ 40 ດອນ. ກໍຖືວ່າໄດ້ລາຄາຖືກກວ່າຍີ່ຫໍ້ແລກທີ່ຂ້ອຍສັ່ງມາເມື່ອປະມານ 2 ອາທິດກວ່າໆ. ເອົາ ທີນີ້ມື້ນີ້ເດີ ວັນສຸກ ເຮັດວຽກໝົດລຽບຮ້ອຍ ໝົດມື້ແລ້ວ ຂ້ອຍກໍມາເບິ່ງການບ້ານນັກຮຽນ ເພິ່ນສົ່ງມາໃຫ້ເບິ່ງ. ລູກນ້ອຍເພິ່ນອອກສຽງພາສາອັງກິດເນາະ ແບບ c a t cat m u d mud ແລ້ວກໍເບິ່ງການອອກສຽງ. ກໍຂອບໃຈຫຼາຍໆເດີ ທີ່ໃຫ້ເປັນການເຜີຍແຜ່ ເປັນການໃຫ້ຄວາມຮູ້ກັບຄົນອື່ນນຳ ເພາະວ່ານັກຮຽນຜູ້ໃຫຍ່ເນາະ ເວລາເພິ່ນເບິ່ງ ເພິ່ນກໍຈະໄດ້ເບິ່ງວ່າເວລາເດັກນ້ອຍອອກສຽງພາສາອັງກິດທີ່ເຂົາເຈົ້າຮຽນຢູ່ໂຮງຮຽນຢູ່ອາເມລິກາຈັ່ງຊີ້ ຕັ້ງແຕ່ນ້ອຍໆ ຕັ້ງແຕ່ອະນຸບານ ເຂົາເຈົ້າອອກສຽງຈັ່ງໃດ ເພາະວ່າຢູ່ເມືອງໄທເຂົາເຈົ້າບໍ່ສອນຈັ່ງຊີ້ເດ້. ຜູ້ໃດຜູ້ໃຫຍ່ມາຮຽນຈັ່ງຊີ້ ແລ້ວເພິ່ນກໍຈະແບບຕົກໃຈ ແບບມັນບໍ່ຄືກັນນະເນາະ. ແຕ່ວ່າຂ້ອຍເປັນຄູສອນຢູ່ໂຮງຮຽນລັດຖະບານຢູ່ນີ້ມາຫຼາຍປີ ຂ້ອຍກໍຮູ້ວ່າເຂົາເຈົ້າສອນຈັ່ງຊີ້. ແລ້ວອີກຢ່າງຂ້ອຍເອກພາສາອັງກິດ ເອກພາສາສາດ ໂດຍການອອກສຽງຢູ່ແລ້ວ ເພາະສະນັ້ນມັນກໍເປັນອີ່ຫຍັງທີ່ງ່າຍສຳລັບຂ້ອຍ. ແຕ່ວ່າຄົນໄທທີ່ເພິ່ນບໍ່ເຄີຍຮຽນຈັ່ງຊີ້ ເພິ່ນກໍຈະຍາກ ເພາະວ່າມັນຕ້ອງຟັງການອອກສຽງເນາະ. ເອົາ ທີນີ້ ມື້ນີ້ວັນສຸກ ຂ້ອຍມາກວດການບ້ານ ແລ້ວກໍເບິ່ງການບ້ານຂອງຫຼານນຳວ່າເປັນຈັ່ງໃດ ແລ້ວກໍໃຫ້ຟີດແບັກ ຂຽນຄຳແນະນຳ ໃຫ້ຄຳຕິຊົມ ສ່ວນມາກກໍຄຳຊົມໄປ ແລ້ວກໍຂອບຄຸນເພິ່ນທີ່ສະຫຼະເວລາໂອກາດມາໃຫ້ຄົນອື່ນໄດ້ຮຽນຮູ້ສິ່ງດີໆນຳເດີ. ມື້ອື່ນໄປວັດ ຂ້ອຍກໍບໍ່ຮູ້ວ່າຈະເຮັດອີ່ຫຍັງໄປວັດດີເດ້. ຄິດໄວ້ແລ້ວລະວ່າຈະເຮັດອີ່ຫຍັງກ່ຽວກັບຜັກກະເພົາ ເພາະວ່າຢູ່ຫຼັງບ້ານຂ້ອຍເນາະ ມັນກໍຈະມີຕົ້ນກະເພົາຕົ້ນໜຶ່ງ ພຸ່ມໃຫຍ່ຫຼາຍ. ຂ້ອຍບໍ່ກິນກະເພົາ ຂ້ອຍບໍ່ມັກກິນອາຫານໄທປານໃດ ຂ້ອຍກໍປູກໄວ້ຊື່ໆ ກໍເລີຍຄິດວ່າມື້ອື່ນຈະເຮັດກະເພົາໄກ່ໄຂ່ດາວ ເຮັດຈັດເປັນເຊັດໆ ເອົາໄປເຮັດບຸນຢູ່ວັດດີກວ່າເນາະ. ຄັນຜູ້ໃດໄປມື້ອື່ນຢາກກິນຜັດກະເພົາໄຂ່ດາວກໍໄປເດີ. ແລ້ວພໍ້ກັນ ສຳລັບມື້ນີ້ກໍທຸກຄົນມີຄວາມສຸກຫຼາຍໆ.